YouTube မဟာ channel မှာတင်ဆက်ထားသောဗီဒီယိုဇာတ်ကားတစ်ခုလုံးကိုဖြစ်စေတစိုက်တည်တာကိုဖြစ်စေကူယူခြင်းအခွေပွားခြင်းနဲ့မြည်သည့် social media ပေါ်တွင်မဆိုထုတ်လွှင့်ခြင်းဖြန့်ဖြူးရောင်းချခြင်းများကိုအမှုပညာရှင်များ၏အကျိုးစီးပွားထိခိုက်စေနိုင်သောကြောင့်အလေးအနက်တားမြစ်ထားပါရခင်ဗျာကူယူဖော်ပြခဲ့ပါကစက်သွယ်ရေးဥပဒေပုံမှ66ကြောင်းခန့်ငယ်အရာဖြစ်စေရုပ်မြင်သံကြားနှင့်ဗီဒီယိုဥပဒေပုံမှ33ခါခွေအရာဖြစ်စေလိုအပ်သလိုတရားစွဲဆိုမည်ဖြစ်ကြောင်းနှင့်သုံးနှစ်ထပ်မပေါ်သောထောင်ဒဏ်နှင့်ငွေဒဏ်သိန်း30နှစ်ရက်လုံးဖြင့်ကျတင်နိုင်ကြောင်းအတိပေးအပ်ပါရခင်ဗျာ谁呀？把刀扔了。谁有路里把刀扔掉？啊，老牛没丢了。我在西路找的。没丢吧？嘿，明天毛人来，你没事了。毛拿掉三三包，没事了。领导来多少笔了？千呢？俺领导来便宜，俺领导来多少笔黑了？没有标笔数嘛，来多少嘛？给给俺毛了，俺回来来包没钱，毛笔了。妈，毛笔我。嘿，哎，别讲了。你来，哎，告诉了，东东有没东上嘛？你看叫。你呀，你那包子买的不等，啥啥锅底没看，我撇得了呢。爸嘞，哎，你一张毛了？啊，包在。嗯？啊？你包在的？啊，我包龙的毛在的，我老婆。嘿。包那猪肉白看的哇哩，包龙干人家弄点啥？包龙买来弄点啥吃的嘿？嘿，你平常年嘛，我今年还吃的啦。我平常年嘛，我搞了苗呢。我看那个玉米哦，在现在都吃。人家都玉米在现在都。你咋的？怎么在？怎么在？嘿，你那块表你咋嘞？弄多少钱？没拿包，我们自己包的嘛，帮你喂，这三笼干他别骗你呗。你刚刚跟谁讲的？我刚刚跟上哪个？大哥，你别来多没？嘿，你今天你跑我们家了？张姐，我叫的很老板，我妈妈的，张姐老板，老板，老板，哎呀！哎呀！我不走了嘛！哎呀！我叫你老板，老板！哎呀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 ！မကင်းနာဒုမီတာစုအောင်ပွဲတွေကြော်ခဲ့ကြတယ爷爷了吗？爷爷了吗？
妈妈，你干嘛呀？我要变老了。哈哈哈哈哈！哈哈哈哈哈！哎呀，老爷，亲，你不要气嘛，病都没得好了，这把手里那家，亲，你妈他那妈妈，亲，他那边偏拖着嘛的，他妈我要变黑了，哎呀，我咋的，这妈我了，亲家来。哎，没招，没招，别老叫嘛，来了，这我老孙家里头，咱们家屋里。哈哈哈哈哈！哎呀，你呀，你。 那为什么没下病呢？比如带过来了嘛？带过来了。没来家多了，哎，妹妹嘛，肯定别了，别到我妹妹家里。不是，俺在这家多了嘞，俺这路的嘛，俺眉毛没拿嘞，俺这差不多，比着了。看见没？都没嘛没拿，比如带比着了嘞。哈哈哈哈哈！好，好。哎呦喂，哎呦喂，俺们的嘛没有呗。哼，俺们的嘛。 妹妹，那种带过来，你们来人了？你那不，你要不比别快，才嘛，快来点点拖腿的，好漂亮的啥呗？哎呦，难道还才嘛？路边人哦，太难闻了，谁在路上不要？哎呀，老不地嘛，老不地嘛，你那头发没过来，你也不要，你不也带过来，这家你也太难。哎，头发不是呢，进来嘞，俺们提也带过来的呢，来头发带点。 对面那位有眼的会比呢，古董都东抢，西瓜下面都是输啊！我都要表示我的，我都要安慰，别死给他。别说把这讲的，到结算来么着？我就为我个比百姓的，没我的我松松的，我今天。 七点，那位老卡的嘛，俺都也没有说的，点了现当时也没嘛见面。八亩地嘛呢，大八亩地耶，就为那安排的呢，就八亩地也公公点了面点杯没，没见面，俺个地杯，俺个地杯的没见面。 看来俺们心没憋过住啊！再留啊，同桌们别心里有事，都也晓得我也猪油呢，白不带。好了，哎，到我对面有朋友在呼吸的，比如有个那位老干部，那半边伢那半脚啊，多一撇，脚把边伢的那空间里头带来的，是不啦？到我对面有的了。 哈哈哈！哎呀，爷爷，没弄办法的，没见你了。哎呀，这哎呀，那你这，想想我们就留下来了。大哥，没弄了，表姐咋搞呢？怎么，不咋搞弄，咋不搞？别咋表表。好，给。哎，你哪有那么差不了的见着吗？好了，哎，别丢人了，来一商量嘛。回来了，当爷了。 爷爷，你咋两位的？他家的，他阿里家的，没钱要给他两两百块了是吧？
ငါဒီကောင်းတယ်ငါသမီးလေးကိုပို့ပြီးအားရတာကွာငါသမီးလေးကပြိုင်ပွဲတိုင်းကိုအလဲထုတ်အနိုင်ရခဲ့တာကွာပထမပွဲတော့ဟာဆိုရင်လေแต่แม่กูว่าตีๆๆแม้ว่าญาไว้เล็ดตีนี่แหละเล็ดโดดอ่ะเว้ยกว่ามีดโดดอ่ะค้ายาไว้ดอกอีเกดุริยาบ่ใช่เหรอมาโอดุริยาบ่ดุริยาบ่อ่ะตีโหลกว่าปรมาอฉิมาเว้ยပလာဒူးနဲ့ပွဲသိမ့်အနံ့ယူခဲ့တာ။နောက်ပွဲကပြောမလို့ပြောမလို့။နောက်ပွဲတွေကတစ်ပတ်ရံတွေကို၆လိုက်ဆွာလိုက်ထိုးလိုက်တယ်။ဗာသမီးကပညာသားပါပါနဲ့အနံ့ယူခဲ့တဲ့ပွဲတွေကြီး။အဲ့ဒီပွဲမှာဘယ်ပြညာပြနဲ့ဆက်လက်ပြီးတုံးကြီးပတ်တောင်သုံးပြီးတော့ပွဲတိတ်ရဲ့ငါသမီးကွာမီးပြောတာအားရလိုက်တာကွာရှင်းနာရဲ့ဒီအတွက်ငါလုံးဝပွဲတွေညာလို့စိုင်နေနဲ့ထားခဲ့တာငါတကယ်အားနာတယ်ဥငါဘာလို့မပြောစင်းစင်းရမလားဘာလို့မပြောမလေးမင်းနဲ့ကလည်းပြောရမယ့်လူတွေလားသူစားဟဲ့နေငါအပေါ်လေးလာပြောမင်းနဲ့နော်စင်းနေငါအကုန်စစ်ပြီးပြီမင်းနဲ့ငါနဲ့ဟာဒီစိုင်ကိုတငယ်ချင်းတွေရှယ်ယာလုပ်ထားတယ်ဆိုတော့နင်းနဲ့ငါနဲ့အကျိုးအမြတ်ရဖို့အတွက်နင်းမလုပ်လဲငါလုံးဝမှာပဲကဲငါရလာပြီဆိုတော့ဒီအတွက်ကိုဒီဆိုင်နဲ့ငါကင်တယ်မင်းနားကျင်နားနားမယ်နားမယ်ငါဒီနေ့နားမယ်နင်းဆိုင်ကိုလာမယ်လို့ဖုန်းဆက်တယ်ကငါဒီနေ့ရှောက်လုံးလို့ချင်းတားတယ်တွေ့လားမိမရှိတဲ့လုံနော်ရှိတဲ့လုံဟိုမှာသွားထိဖိညုံလိုက်နေပင်နေပင်ဝင်လိုက်ပါနေပင်ဝင်လိုက်နေကောင်းရတယ်နော်โอเคရှင်ကျွန်တော်လည်းနေကောင်းပါတယ်အများကြီးနေကောင်းပါတယ်ကိုလေးကျွန်တော်တပတ်တကဆေးစစ်နေတဲ့ဇေယောင်ကကျမ်းမာကြီးကတော့အသက်အရွယ်နဲ့မမြအောင်တောင်းတောင်းမြည်ပဲတဲ့ဟိုရှင်ကဘာယောဂါရှိလို့ဟိုတပတ်တကဆေးစစ်ရလဲဟိုအာရောဂျပရမလာပါလေကျွန်တော်ကြားဘူးကတော့အာရောဂျပရမလာပန်လို့ပဲကြားဘူးပါလေရှင်ဟောမသိရင်လည်းနေပါကျမ်းမာချင်းဒီလက်တပါတဲ့ဖះဟုတ်တရားတော်ရှိခဲ့သေးတယ်လေအဲ့တော့ကျမ်းမာကြီးကောင်းဖို့အဓိကပေါ့ဟုတ်တယ်မဟုတ်လားကျွန်တော်ကမကြခင်အိမ်တော်ပြည့်ရင်လည်းပြုတ်ပြစ်တော့မှာဆိုတော့ကျမ်းမာဘုရားလိုပြီလေဟုတ်ရှင့်ကိုယူမဲ့မိမရောရှင့်ကိုလာရင်သူစားသူများတွေကမေးနေကြဘူးကိုကဘယ်လိုပြောလဲရမှာလဲအဲ့လိုပြောလိုက်天哪天哪还没了哎你把这个给你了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 啊笑了我给啥不见你那种啊笑了都没压着你啊你打的那片马呗啊你偷来了的阿米亚那时候看了都啊他压也阿米亚的那时候来了就不要偷来不哎呦偷来你们不要去预约
ဲ့ဒီကလမောအိတ်နေလိုက်တာအောင်မျိုးသွေးဟိတ်အောင်မျိုးသွေးတန်းတန်းတန်းလားဟိတ်ကတန်းတန်းမိဒီတန်းဆိုရင်ဘာမှပြစ်မကောင်းမဟုတ်မိခွေးပဲပြစ်မကောင်းဘုရားလေးကမိုးတော်မလင်းသေးဘူးစူဖို့ကစပြီဘာမိုးတော်မလင်းသေးဟုတ်လားမိုးတလောက်လင်းနေတာတော့မိုးမလင်းသေးဘူးပြောတဲ့ကောင်မင်းတော့နော်ငါလက်သေးနဲ့နေနေပြီငါလက်သေးလက်မတီးတော့မယ်နည်းနည်းစောစောထလေ့ကျင့်စားစရာလေ့ကျင့်ရိုးရလက်ဝိဓမ္မတယောက်ဆိုတာအများကလေ့ကျင့်နေမှာကွာအများကလေ့ကျင့်နေမှာတက်လုံကောင်းတာဆိုတာငါခဏနာပြောတယ်မင်းဒီဘက်နာတွင်းနေဟိုဘက်နာတုတ်ပြစ်တယ်ဘာလို့လဲမင်းဟဲ့ဟောဘာကောင်းစင်းလုံးနေလဲမြင်လားစစ်အဝတ်လဲရုံးထဲမှာလေ့ကျင့်ကန်သွားလို့သွားသွားဘာကြည့်မခင်များရေမင်းတဲ့မင်းသူစားရေးတွေကတော့မင်းပေးခဲ့တဲ့ပါမတီမာဆိုတဲ့နာမည်နဲ့ပါမတီမျိုးဆက်ရဲ့တာဝန်ကိုကျေပြောတိဆောက်ပေးနေပါလို့ပါမင်းသားအောင်မျိုးသွေးသာမင်းနဲ့ငါပေးခဲ့တဲ့တာပါမတီဆိုတဲ့နာမည်ခုထိတန်ဖိုးရှိအောင်မတိဆောက်ပေးနိုင်တာအာစိတ်မကောင်းပါဘူးကွာဟဲ့မောင်လေးမိမိနဲ့စုပုံတော့ဘာဖြစ်လဲစိတ်ညစ်နေရတယ်ဒီမှာနေရတာစိတ်ချမ်းသာတာတကွမှမရှိဘာပြောတယ်ကျွန်တော်ဘာဘူးမှမနားမလဲကျွန်တော်လို့စိတ်ချမ်းသာမလဲလူတွေဒီကနားမလဲသေးပါဘူးသူကလူလူချင်းထိုးကျင်းနေတဲ့အလုပ်ကြီးကိုကျွန်တော်မှမလုပ်ချင်ဘူး။အောင်မျိုးသိန်းငါတို့ရွေးရလက်ဝက်ပညာကိုစော်ကားပေါ်ကားပြောဖို့မင်းမှမှားရင်းတဲ့အတွက်ကိုဘယ်လိုရောက်လာလဲဟင်ငါပြောတယ်။ဥပွင့်လေးလေးပြောမယ်ဗျာ။ကျိုးဝိုင်းပေါ်တက်ပြီးတောင်းနဲ့တယောက်ထိုးကြကြိတ်ကြ။ပြေးတဲ့ကသူတို့မလုပ်ရတိုင်းအော်ဟဲ့အားပေးအဲ့ဒီဘဝကိုကျွန်တော်လုံးဝမလုပ်လာဘူး။မင်းကွာမင်းကျိုးဝိုင်းထဲမှာကျက်နှကောင်တိုက်တယ်လို့ဝိုင်းတိုက်ခံရတယ်။ကျောင်းပါ။ငါအဲ့မြင်နဲ့ပြတ်မကြည့်နဲ့တော့ဒီပြတ်ပွန်နာငါဆက်ခုတ်တဲ့သာ။တော်ပါလားတော်မယ်။ကြည်အိမ်မှာတော့မနေချင်ဘူး။တိုက်နေချင်လို့နေတော့မထင်နဲ့။ဟောမာမင်းအမခေါ်ကြပြန်ပြောထားတာ။ငါစစ်ချင်းချင်းမသိရမနော်။အလကားကမိဘအမွေနှစ်ကိုတန်ဖိုးထားမှာမသိတဲ့ကောင်။ရိုးရအမွေနှစ်ကိုချစ်မှာမသိတဲ့ကောင်။မင်းထွက်သွား။သွားမှာပါ။ကျွန်တော်ဘာငါပါလို့ပဲကျွန်တော်လုပ်။ဟောရသွား။သမီးနဲ့ရှင်ပြန်မယ်ပြန်လာမှာကိုသမီးပဲလို့မြင်တယ်ပြန်လာမှာကသူ့ရဲ့ပြန်ပဲကအငိုက်ကိုအပြုတ်နိုင်ပြီချက်ကောင်းရွေးထုတ်လို့သမီးမြင်တယ်မှန်တယ်သမီးမှန်တယ်သူနဲ့ရှင်ပြန်ထိုးတက်တဲ့အခါမှာတတိတစ်ချက်ကလေးလွတ်လို့မြင်အောင်သမီးတတိတစ်ချက်ကလေးလွတ်တာနဲ့သမီးခံသွားမှာသမီးတတိရှိနေလို့ကတော့သူ့ရဲ့အန္တရာယ်ကိုရှောင်နိုင်ရှားနိုင်ကာကွယ်နိုင်မှာပဲလက်ဝိဆိုမှာတော့လက်သီးကိုအဓိကထားပြီးဝယံထိုးတတ်နိုင်ရမယ်အဲ့တော့အဝင်အတွက်အရှောင်တိတ်မှန်မှန်ကန်ကန်နဲ့လက်သီးကိုထိုးနည်းအစုံသုံးပြီးတော့ပြန်သွားမှာကိုအနိုင်ယူရမယ်တနည်းဟုတ်ကဲ့ပါဘယ်သမီးကိုပြပြောဖို့ပါတယ်မြမရိုးရလက်ဝိပွဲဆိုတာတတိရှိတဲ့လူမျိုးတို့ရဲ့ထက်မြက်တဲ့လက်နဲ့မဲ့ပြိုင်ပွဲလို့သမီးမှတ်မိပါရဲ့ဖေသမီးတတိရှိရှိအနံ့ယူပေးစမ်းပါသမီးစစ်ချပါဘာမတိမတတိရှိနဲ့အနံ့ယူပြမယ်ဖေကောင်းလေထရိနင်းလည်းမရောစင်းနဲ့နော်သမီးThank you.
ောင်းနေဘာရင်လုံးစတိလိုက်ဘာရောက်မင်းတရားကိုမင်းဟိရငါတို့ထဲဆိုရမှာလေဘာရင်စောင်းတိနေမင်းရလဲအပီတော့အပီတော့အပီဟိเดี๋ยวลุเลยเดี๋ยวเปลี่ยนก็ไม่เปลี่ยนอู้สวยเหรอกว่าเออเปลี่ยนแล้วเปลี่ยนเอาออกมาบ่กว่านี่บ่นี่บ่ดูไว้ดิว่าแต่ว่าเปลี่ยนได้แต่ว่าตามมาGo! Go! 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 Go!
ရုံးရောက်စခန်းရောက်တဲ့အထိအဆက်ကြောင့်ကြည့်တတိပြလိုက်တာပေါ့လေဟုတ်လားအမျိုးမေးဒီကောင်လေးရန်လာစတာပဲတိုးစားမှာကွာရန်စတဲ့သူကိုရန်နဲ့တုံ့ပြန်တော့ခုလိုဖြစ်တာပေါ့ကွာမရှောင်လိုက်လို့မဖြစ်ဘူးလားဟေးရယောက်ျားချင်းမဲ့ဖေရရှောင်လိုက်ရင်တတိမရှိလို့ဖြစ်သွားမှာပေါ့အဖေပဲကျွန်တော်တတိရှိရကောင်ဖြစ်ရမယ်ဆိုအခုလဲလူချင်းထိုးကြကြိတ်ကြတာပဲအဖေတို့ကျိုးဟိုင်းထဲမှာထိုးတယ်ဘာတို့လို့လဲတတိပြရချင်းအတူတူပဲဘာတတိလဲအဲ့ဒါအလွဲသုံးသားတတိလို့ခေါ်တယ်ကွာရပ်ပြစ်တယ်ဆိုတာတတိရှိတာမဟုတ်ဘူးမိုက်မဲတာမိုက်မဲတာကွာဟွလူမိုက်တည်တာရပ်ပြစ်တာမင်းကတတိပြကောင်းလို့စကားမှာတညာအိတ်ခဲ့ရပြီငါလည်းစကားမှာသူများကိုမျက်နှာငယ်အောက်ကျခံခဲ့ရပြီကွာမိကွာဟင်အဖေတော်တော့အဖေမစ်စစ်ကိုရှော့လိုက်ပါတော့နော်ပြရလဲပြီးသွားပြီအဖေနော်မောင်လေးနောက်ဘယ်တော့မှရပ်ဖြစ်နေကွာကြားလားအော်မျိုးသွေးမေတ္တာရှိရဲဆိုရင်မင်းရဲ့တတ္တိကိုလမ်းမှကမ်းမှနေရာအသုံးချပါငါဘာပြောချင်လဲဆိုတာမင်းနားလဲပါလေဟုတ်တယ်မောင်လေးရိုးရလက်ဝဲသမားဆိုသူ့ရဲ့ပညာလမ်းမှမအသုံးမချဘူးပညာတန်ကြီးပညာရှင်ပြိုင်တဲ့ကျိုးဝိုင်းထဲမှာပဲအစွမ်းပြကြတာတတ္တိကိုစီးနဲ့ကမ်းနဲ့ရှင်ပြိုင်တာမောင်လေးရဲ့တတ္တိနဲ့မောင်လေးပညာကိုကျိုးဝိုင်းထဲမှာမှမြင်ချင်တွေ့ချင်တယ်မောင်လေးဘာဘူးကျွန်တော်နာမည်လူကူကြီးစီရကျွန်တော်ကိုစိတ်နှအောင်လှုပ်လိုက်တဲ့မိမမင်းမျိုးတော့အောင်ထိုးလိုက်တဲ့မိမထိုးလိုက်လို့အံသွားတစ်ခွက်ပြုတ်ကျသွားပြီးခုနှစ်ရက်တိတိထမင်းမစားနိုင်အောင်လှုပ်လိုက်တဲ့မိမမလေးအဲ့ဒီမိမကိုလေကျွန်တော်မိဖြစ်ကိုကြိုးစားပါလိမ့်တယ်ထားပေမဲ့ကျွန်တော်နှလုံးသားတွေကလက်မကမ်းဘူးညီချက်ပေါ်မလာတာဖြစ်အောင်လှုပ်မှတယ်တယ်နော်လှုပ်လိုက်ပါလှုပ်လိုက်ပါမကျေနပ်ရင်အသေးတက်လို့ရပါမတူစားကိုဘာလို့ကြည့်ဘယ်လိုလုပ်ချင်တာကြည်ကြည်နက်နက်ကြီးလဲစင်းခံပါမယ်ကိုကိုစရာဖြာဖြာကိုကိုစရာတိတ်ရက်ဆက်တာပဲကိုကိုစရာကိုချစ်တဲ့ကျမကိုရှေ့ထားပြီးတော့သူများကိုချစ်တဲ့အကြောင်းလေးလာပြောတယ်လူရက်ဆက်တယ်ရှေ့ရက်ဆက်တယ်ဟာဟုတ်မဟုတ်လေကိုရတနာကိုကိုချစ်တယ်ဟုတ်ဟုတ်တယ်ကိုကိုစရာကိုတစ်ခါတည်းချစ်ချင်냐ဒီလိုသူစားကိုမေးကြည့်ဟုတ်လားဒီသာဟုတ်ကဲ့အာမားလေးဒီကိုကိုတရားချစ်တာလေသူတော့ချစ်တာရှင်နာကိုချစ်တာမဟုတ်တာရှင်ချစ်တာမချစ်တာကျမကင်းဆိုင်စမားကျမလိုချင်တာကိုရအောင်ချစ်တယ်ရှင်ကျမရအောင်ရှင်ဟာမဟုတ်ဘူးမဟုတ်ဘူးမားလေးဗျာဟာမားလေးတော့မဟုတ်ဘူးတော့မဟုတ်ဘူးဟာဟာကျမကမားလေးဗျာမလိုက်ဘူးကျွန်တော်မလိုက်ဘူးမလိုက်ဘူးဗျာမလိုက်ဘူးမလိုက်ဘူးလို့သမားအားလုံးကျွန်တော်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 
မသုံးတယ်ဘောက်တော့ကြာနေတော့ဟမ်မင်းမင်းနောက်ကြမှလာသလိုငါတို့မှလမ်းမှာအချိန်ဖုံးပြီးတော့တမင်နောက်ကြအောင်လာခဲ့ရတာ။ဒါဘလို့ဘလို့အိမ်ထဲကခေါင်းကြောင်ကုန်းမထွက်လာတာတော့။ဟုတ်တယ်ဟေးအောင်။အေးခေါင်းကညာပြစ်ကင်းနေတာ။အပြင်ညာရရမင်းထုတ်လာတယ်။ဟေးအောင်ဘလို့ကိုတော့မင်းဖေးလက်သေးတာမင်းကမင်းမကြောက်ဘူး။အေးဟာ။ဖေးကမကြောက်တဲ့ကောင်တော့ရှိပါမလားကွာ။လက်သေးတော့ကတော့မမှုတော့ဘူး။လက်သေးချားထဲမှာကြီးပြင်းလာတယ်ကောင်တော့။ကဲပြောနေကြရအောင်။ဟမ်။သွားရင်လား။ Let's go woo! ကျွန်တော်အားပေးသေးပါ
妈妈就这种对你家里，妈妈多了。你妈谁也没对我，对俺的对你。啊啊！啊啊啊！俺们老娘嘞。这样去江里找，就好没人住嘞。啊，去江里就好没。好嘞，好嘞，你妈找不来亲戚，就找我爹来了。啊，找个亲戚帮你们洗澡了，这个啊。我不能啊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 我啊啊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 不，谁敢来不问问嘞？谁敢来不问问嘞？哎，哑巴嘞！不，今朝弟弟，今朝你奶奶陪行，我今朝弟弟，还没到今朝，他们那边也一样呢。我老爸那些哑巴嘞，我今朝我得拉个油菜点呗，真是点哈巴味。今朝没到，弟弟不会油菜钱呐？八分路了。今朝没到，一样钱你了。谁？今朝我？谁啊？今朝我？今朝结果小麻烦，还没到那对嘛？今朝结果啥对给了？这么少的片，比这么多肉吗？那没多了，才少的呀，就那味吧。那没多，上片嘛，妈妈就来不回来的。啊，没骗嘛，我没骗，我没骗。把路没骗哪来？我先来不回，啊，咋路了呀？现在这么都没有天嘛不？我比了比。比了嘛，别嘞，交往。这么说的。交。你看这都比皮流行，那没多没下药呢。啊！没叫呢，就那鸡来了。哎，不是嘛嘞，哑巴嘞，这么些人都表上来了。没有，他不喊丢了。咋也不喊丢了，表上来了。谁呢？谁呢？没谁呀？我都表上来了。没带了，谁拿带拖？拖没？拖没？那我我的呢？老刘来没对旁呢？拖了呢，我在那扒的路。没对呢，没表呢哈。我都拖嘞拖嘞，陪嘞拖嘞，我嘞拖嘞，我都这村老子没有弄拖嘞哈。没嘛，你不要给你们没奶牛了，没我大舅家里没什么哈。哪个不嘞？啊，拖干么了？拖干么了？哎呀，那我没的我十天干么了？哦，他让我们去哪嘛？我怎么没让买个嘞？我这个天也没弄着，没老怕哟。没嘛，你我接的书，你我接你没让买，我也打的，那我拖了分别完没哈？他说没个人没来哟，没个人没来，拖开没啊？拖开没？干嘛不行？先要接路，先没来嘞，肯定路去哪路先？你先拖进的路，拖开嘛没？给，进来。进来的好，进来的拖开嘛，拖开嘛。给，看哪里哟？哈，他妈再来一遍，路看哪里没有？啊，现在看我脸哩，俺老弟哈哩个哪嘛不？哎，俺有俺老弟有事在，没得话不讲，俺没得在找我。俺没嘞，有事在帮妈妈喏，谁听俺爸来带没有事在，不然老弟咋么好？嗯，俺几岁了吧？明儿谁个来杀来的话，把俺们的爷都也没骂了嘛，别话不喏，好了。哈哈哈哈哈哈！啊，咱就在那老偏僻的地方喽，哪嘛不？给。俺老到今天都寻思，俺不能到那边。哈哈，俺不能呢，俺不能呢，你坐那待吧，坐那待，坐那待。我不能，哎呦，干嘛呢？坐那待吧。妈妈，不要来把你表呢。啊，老妹呀，老妹。俺没要表，谁给我带呢？把衣裳把路。你没对吧？不。啥？妈，你还困那么对路？阿爹阿妹有几岁？阿妹阿爹有几年进哪里啊？都是进努力家来的。阿妹妈，新民有民的，先来的，先走路面了，不走路不来做乐队。好大帮阿兵走路面了，多来点兵啊！
အမေတော်တော့မပါဘူးနော်အဖေတက်တက်အရှုံးပေးတာပါအစောရဲ့အိမ်ပြင်ကိုရွှေ့ရရလေအဖေမြင်ကမှဆိုလို့မရွှေ့ပဲထားရမလားသမီးသိပါရဲ့နော်ဟုတ်ပါကွရဲ့သွေးရှင်ကျမတက်တက်အရှုံးပေးတာလားမှန်မှန်ပြောနော်မဟုတ်ပါဘူးကွာမင်းကငါမနိုင်လို့ကိုရှုံတာအခုရှုံနေတယ်မင်းမသိဘူးညာအဖေညာသမီးသိရဲ့နော်အဖေညာညာနော်ပြေပြီးတော့ဆက်နေတော့ဆောင်းတော့ဆောင်းသမီးမဆိုင်နေသမီးနဲ့တော့ပဲဆောင်းတယ်ဆောင်းတယ်သမီးလေးရလေလေဒီကိုမေတောင်းကိုပြည့်ရတာလည်းဘာလို့သွားပြောတာလဲ။အမေစိတ်ကောက်ဘူး။အမေစိတ်ကောက်ပြီးလို့ရှိရင်သမီးတော့ဟင်ကောင်းကောင်းစားရတယ်။ဆရာကြီးတို့သားဖတ်ပြီးဘာလို့သဘောကျလဲ။ဟာအောင်းလေးလာပါတိုင်း။လေးတော့ဟုတ်တယ်အစ်တစ်သား။အောင်းလေးရာငါနဲ့ထိုးတက်မဲ့အရင်မင်းစီကဘာသတင်းကြားလဲ။ကြားရတဲ့သတင်းတွေကတော့အများကြီးပဲ။ဟုတ်လား။ဟိုအိမ်မှာပြောလို့မကောင်းတဲ့တွေအပြင်တနေမှာသွားပြောရအောင်။ဒါဆိုသွားပြောမယ်။သမီးနောက်ကြမှာကြသားမယ်နော်ဖေးအင်းပြန်မမချုံတာနော်ပွဲချင်ရနေနေပြောဖေးကိုဟုတ်ဖေးသိပါတယ်တမီးစောစောပြန်လာခဲ့ကဲသုံးနေဟုတ်ပလုံးတော့လုံးနေပြီဖေဟုတ်လားကောင်းနေဘာလို့ဖေကိုချေတက်ရရှင်းပါခင်ဗျာမတောင်းရှိတယ်နေရာကဟာဆိုင်ရင်ငါနဲ့ကလုပ်ငန်းကိစ္စတွေဆွေးနေရင်ဆိုင်တောက်တာနည်းနည်းလေးများသွားတာအဲ့လိုနဲ့ဆိုင်ဘာမှမဖြစ်ဘူးဟုတ်တယ်နော်ဆိုင်ဟုတ်တယ်ဟုတ်တယ်ဟုတ်အဲတမီးရယ်စကားရမ်းများတာပဲကိုအဲ့ဒီအောင်နေကျေးဇူးကြောင့်အဖေနဲ့ထိုးမဲ့အရင်မင်းရဲ့ပျော်ကွယ်ဟာကွက်တွေကိုဖေဖေအားလုံးသိကြရတယ်ဒီဘောရတော့အရင်ကိုကြည့်ကောင်းပါသမီးဟုတ်တယ်ဘုမနေသားမနဲ့ဗမ္မတိမရဲ့ညီမနေအဖေဗမ္မတိရဲဆိုရဲ့နိုင်ပွဲကိုပျော်ပျော်ရင်းနဲ့ခံစားဖို့အတွက်နေအစင်းနဲ့ပြင်စားဟုတ်တယ်ဟုတ်တယ်တပည့်အစင်းနဲ့ခံစားဟာသွားတော့မယ်ဆရာကြီးကျွန်တော်ဆွေးပြောတော့ဆရာကြီးသွားသွားဘယ်မှာမဝင်နဲ့နော်စိတ်ကြပါဆရာကြီးသွားဟုတ်ပါလားအဲထဲဝင်ပါတော့တယ်တော့ဘာလို့မသိလို့မဖြစ်ဘူးနော်ဟုတ်ကဲ့ပါဆရာကြီးဟေးအထူးသဖြင့်အရင်မသိလို့မဖြစ်ဘူးဆရာကြီးအရင်ကသိသွားလို့ငါသာမှတ်မှာလို့ဆရာငါဘာတယ်မို့တန်ငါစီမှာမောက်သွားမှာတန်ငါစီမှာမောက်သွားမှာဟေးမင်းစီကသိထားတဲ့အတိုင်းဆိုလို့ရှိရင်ငါနဲ့ထိုးတက်မဲ့အရင်မေးကိုငါဘယ်လိုထိုးတက်မလဲဆိုရင်အကွက်တွေငါဖန်တီးတာတယ်နော် question တာတယ်ဟုတ်ကဲ့မင်းကငါလူလို့မလို့ငါမင်းကငါပြောပြမယ်နော်ဘယ်လိုထိုးမလဲဆိုတာThank you.
ဟာဦးလေးဦးသားကငဲ့ဖေရှိလားအဖေရှိရဲ့အနားယူနေတယ်ခေါ်ပေးမယ်လေဦးလေးလာအထက်ဝင်ဝင်တော့ပါဦးတမီးရအပြင်ကပဲစောင့်ပါမင်းတို့လာတာကအယံဝမ်းသာတယ်ကွာငါတယောက်တည်းအားငယ်တယ်လို့ခံစားနေရတယ်မိမကလည်းဆုံးပြိုင်ပွဲကလည်းရှုံးဆိုတော့ကဲကွာအမေကလည်းစိတ်ထဲမှာကြာနေလားကွာထိုင်ပါထိုင်ပါစိတ်ထဲမှာကြာနေလေဘယ်အခုလို့ရှုံးကလားမင်းရဲ့တပည့်အောင်တင်အဲ့လိုသစ္စာဖောက်လာဟာဘာပြောလဲအောင်တင်သစ္စာဖောက်လာဟုတ်လားဟုတ်တယ်မင်းဟာအဲ့ဒီအောင်တင်ဆိုတဲ့ကောင်ကွာမင်းမလို့သစ္စာရှိတယ်ထင်ပြီးတော့မင်းရဲ့အာနေချက်ဒီနော်အရင်မင်းနဲ့ထိုးမယ်ဘွယ်ရဲ့နိပရိယေဒီမင်းအဖွင့်ပြောလိုက်တယ်လေဒီကောင်အောင်တင်လူအောင်မဟုတ်ဘူးကွာလူအောင်မဟုတ်ဘူးငါတို့ရဲ့ဗာမတိကလပ်ကွာဒီကောင်အောင်တင်ဆိုတဲ့ကောင်ကလေဟမ်တော်တော်လေလေးနဲ့ပေါင်းပြီးတော့မင်းတို့ကအကြီးကြီးတေးပါရဲမင်းကမင်းကိုရိုးရိုးသားသားနိုင်ရောလားမဟုတ်ဘူးမင်းတို့ပြောတာဒီအမှန်နေပဲနော်အာရဲသေးရငါကိုယ်လည်းအဲ့ဒီအရင်မင်းတပည့်စီကအဲ့တတိနေကိုကြားခဲ့ရတာကွာကြားကြားချင်းငါတို့တော်တော်ရင်တုနာခံစားရတယ်ခံစားရတယ်အောင်တင်မင်းလူမဟုတ်ဘူးခွေးချစ်ခွေးစားကြံနေခွေးခွေးအောင်မင်းဆိုရကောင်သမီးကိုယ်လည်းတက်သမီးကိုယ်တမ်းမကျင်းနေတယ်ပြီ။သမီးဟဲ့သမီးလာပါတော့။အဲ့လိုစိတ်လိုက်မှမမလို့ရဘူးလေ။စိတ်လိုက်မှမမလို့ရဘူးသမီးရဲ့။ဒီကောင်းမှုလုပ်တဲ့လူကသူ့အခုဆိုနေသူဇာသိမ့်မှာပါသမီးရဲ့။ကဲစိတ်တွေလျှော့ပြီးထိုင်ရမအောင်ကြောက်တာ။ဟဲ့သမီးထား။ဟဲ့ရေဟေး။မင်းဘာဖြစ်နေတာလဲကွာ။မင်းသမီးကိုမတားအောင်လေ။ငါယူချိုးမရခံစားနေရတာကတို့ကုံယူစရာကောင်းတဲ့ရိုးရလက်ဝဲတော့ကကြီးလောင်ကစားသမားတွေဝိသမလောဘသားတွေရဲ့ပယောခကြောင့်ကုံပြက်နေတဲ့အဖြစ်ပဲကွာငါငါငါဘာလို့ဒီမှာဒီကပုတ်တစ်ခုရှိလဲကွာကိုခါကြည့်ကိုတူးတော့မယုံပါဘူးကိုကလည်းသိကိုအခုမင်းအောင်တင်းကိုယုံပြီလို့ဟာလက်တဖက်ပြုတ်ကျန်တော့တစ်ခက်ဒေါကိတာကဘာလို့ချောက်ရပြီမင်းသိမြန်လို့ပါရဲ့ဆိုတော့အဲ့ဒီကျိုးအိမ်တော့ကယူစိုးလို့ရတော့ခဲ့ခွင့်ခိုင်းတာပေါ့မင်းကကိုယ့်ချစ်တယ်လို့ပြောရတယ်လို့ဆိုတော့ပြောဖို့မင်းတို့ကအစီအစဉ်ရှိရောလားအော်အော်မဟုတ်ပါဘူးမရှိပါဘူးလုံးဝမရှိလုံးဝမရှိဘူးဒီနားလေးရောသိမြင်လို့ဟောတော့ဘာသာရပြောလို့မရှိဘူးကျမတော့ကျမလည်းဘယ်လိုလဲချစ်တယ်လို့ပြောမှလုံးကျမရှိပါဘူး။ကျမဝိုင်းတော့မှာမဟုတ်ဘူး။ဝင်လဲဝင်တော့ပါ။ကိုတော့ချစ်တယ်လို့မပြောမရှိလုံးဝမလို့ဒီတိုင်းပဲကြင်တာပါလား။ရှင်ကျမချစ်တယ်လို့ကောင်းရှင်လို့မှာ
怎么吃点肉给我妈教着？要一要一，不要了。咱俩还没得跟我吃点肉，要不要？好的。 都是我老娘的，我就是把这路都你家。家里的，都是我老娘的，我就是我老了，那不会老不行。那别个老牛的，我不会背的嘛，什么嘛，你来面前，打饭没地瓜熟的，地带也偏偏偏偏的，那别个人家进来不行，家里面。 爸们的爷对手的皮呀，你妈有呀，两位老家的苦农，平平冻的。爸们的有嘞，皮皮，你有嘞吗？他们那陪我阿皮啊，忙里也阿姆，他们那闲尿嘞呢，闲嘞没对劲呐。忙里也对大人嘛，有呀，两位平娘，吃得少的，不老是这样老阿姆嘞，他们那闲人身上的阿皮。阿皮阿罗，阿皮没有人接的我。 对比着，每天夜了我都没。奥米尔对人家呀，都也偷龙偷拐偷包的过，对比着，把每天也没有啥看累没了，阿皮听个没，大皮没，把每天也没有在，你搞热天家嘛，等我多少麻烦了，阿皮，阿皮。 对面的米的怎么样？阿皮，对面的那么家的吧？打八米铁片，对面就三米皮。哟，你这样太轻狂了吧？俺轻狂嘞，没有的话，苦苦的不如别人轻嘛。俺那轻狂了？没有的，俺找了所有人都忙活，这个收入一样嘛，可以全部加进来。 你提前嘛，留在咱这养你呢，但这些呢，可以全部留嘞，苦果嘛嘞，不咱不留了，还怕那不咱不留嘛嘞？我没有，我我奶奶现在给咱有，苦果还不留了。啊，没有嘞，我奶奶没留的，我老多钱也没花过。俺们对，没说我做钱的事快呢，包底也交呢，提纲表子了，没提钱，老我老对呢。没别人了嘞，喏，俺们偏不表呢，再不让我也没去，我留呢嘞，我。没有，留了你吧，我，没对不住嘞，苦果他妈也不是来找我，比比。 好的，好的。啊，没弄啊，没弄啊，我叫你，我不干了，哇，哟，你不干了，哟，你还这么顾你嘞嘛，不顾啊？八姐，啊，顾老总也钱包也太杂嘛，俺咱爸的没来。爸嘞，哎，俺咱外姑在里太肥了。啊，姑在，俺怎么办？怎么办？哎，俺姑在身边有走路进，你看我单独没来。啊，没弄啊，我俺们俺这来弄，俺就来了。好吧嘞，他们就弄不过。啊，没有对身体全部，这身体这么样。哎，俺姑老早就留俺那了，苏州待遇不呗。 啊，对，俺对俺对俺会哦，俺都玩不了，下家了，好不啦？俺不干着，喏，好吧，你，啊，公俺嘛是的，底下的，底下的，公票票，这个公你没挂，这个是的，对么？也记得，哎，可惜也没票了咯，没票端人，俺为啥来着？骗公你呗，好啦，哟，我考不要票还不落了？啊？
ခေါ်ကူလဲကူပလိစီကွာငါကောင်နာမည်ကြီးဖို့ရေးကြီးရဲ့တိုက်ပြီခင်ဗျာမင်းပြောတယ်ငါအားရတော့အရန်တက်လာပြီကွာအေးဟဲ့ခဏနေမင်းဥစ္စာမလုပ်သေးနဲ့ဟင်ငါမှာငါပြောကြည့်မယ်ငါမှာငါဂစ်တာတိရတချင်းဆိုတော့သူကလည်းသဘောကျသေးတယ်ဟာလားဟာအဲ့ဒါဖြစ်နေလေရောသူမှာသူ့ချစ်တယ်ဆိုတော့ဒါဖြစ်တယ်အေးခုမှသိရအေးမင်းအဖေရှာလဲတောင်းကြည့်လေကွာအာငါဖေရှာရမှာမဟုတ်ဘူးငါဖေကငါဂစ်တာတိရတချင်းဆိုတော့လုံးဝကြိုက်တာမဟုတ်ဘူးငါမှာကိုပြောကြည့်တော့ရရင်ရပါအေးဟာလားဟုတ်အတကယ်လို့မင်းမရှိရရတယ်ဆိုတော့ငေါ့စာတွေမလို့တော့ဘူးပေါ့ဟုတ်တယ်မလားအေးပေါ့ကွာအင်းရနိုင်ရဲ့ဒီရက်တွင်းနေပွဲတော်တွေများတယ်ငါတို့လေအထူးအစဉ်စစ်လုပ်တာတော့မြန်မာရမှာဖြစ်မှာနော်ဟမ်မှားပြီလားအဲ့ဆိုโอเคပေါ့ဟာအေးအေးမမမနေ့ကကြားလို့ရှိရှင်ဟိုဆိုင်ကိုစောလာခဲ့မယ်လေအေးဒါပဲနော်အေးမော်လေးခဏလာပါပြောချင်ရှိအကယ်နဲ့တူကိုကြားလို့ရှိရင်အင်းစိမရုပ်ွယ်ပွဲရှိတယ်ဘာလို့ကိုကဲပါအပြန်ကြံပါဦးမယားထွေးနေရလဲနဲနေပွဲရလဲအရန်ကတ်နေတရက်တွေနေချင်းနိုင်ဖြစ်ပါလိမ့်မောင်လေးရာမောင်လေးရဲ့လက်ဝတ်နဲ့စိတ်နဲ့မှမဟုတ်ဘူးနဲ့ဥစားမောင်လေးရာအခြေခံအားလဲကောင်းတယ်အတွေ့အကြုံပွဲရဲ့အများကြီးရှိခဲ့ဗာမတိရဲ့သွေးရဲ့သွေးဟာအဖေတို့သားကြာဒီပွဲမနှွက်ရမနေဘူးဆိုပြီးစိတ်ခေါ်လဲစားပါကွာမင်းရယ်ခက်တာပဲမယားကျွန်တော်တချင်းပွဲထုတ်ဖို့တော့ငွေပတ်စံအရန်လုံနေအဲ့တော့ကျွန်တော်အုံစားနေမင်းတို့ရဲ့ပတ်စံမပေးမယ်ကွာမင်းဘက်ကမလို့ချင်တာဒီပွဲကိုနဲနဲရှုံးရှုံးပြန်ထိုးမယ်ဆိုတော့ဂရီပဲ။သားပါမတီဘယ်လိုလဲ။အမောကျွန်တော်ဂရီပေးတယ်ဗျာ။ဒါဆိုမထွေးနေလို့တော့မှာ။မောင်နဲ့တူလို့မယ်လေ။ဟမ်။အဲ့ဒါကျွန်တော်ဝယ်သွားလိုက်လိုက်အောင်။ Okay မချန်နဲ့ဆောင်းနေမှာနော်။Thank you.
ไอ้เลยกูก็ตัดตาไว้ล่ะเอ้ยนี่เราก็คุ้มมาลาไม่เนี่ยป่วยพี่อย่างตรงเล่นง่ายชีตัวงาได้อ่ะตัดตาตัวนี่เราตัดตาตัวเลยปี้ตาไว้กูอ่ะเดี๋ยวนี้ว่าไม่ชื่อว่าตึกไม่ล้ํามาไม่ป่าเพิ่นอ่ะมาเย็นๆเนี่ยมาเนี่ยๆน่ะงาเราละวันเนี่ยเป็นมั้ยดิเอ้ยอ๋ออธิบดีตรงกว่าตะမျိုးดิตะမျိုးดิเนาะงาบ่าจ้องบ่ามรีเยื้อตี้ตาผิดเนี่ยล่ะ ငါလုံးဝချင်းတဲ့အလုပ်စိတ်မပါပဲလုံနေရတယ်ငါဘယ်တော့မှစိတ်ချမ်းသာမှာမဟုတ်ငါဖေနဲ့ငါမှမြင်ချင်တဲ့အောင်ပဲသူတို့ဘယ်တော့မှမြင်မှာမဟုတ်အေးခေရဘူးလူမင်းညစ်နေတဲ့အချိန်မှာမင်းကိုထိတိယောက်အားပေးနှစ်သိမ့်မယ်ဆိုတာငါတို့မဟုတ်ဘူးမင်းရဲ့ချစ်သူမေးသူဟုတ်တော့ရအေးဟုတ်တယ်မေးသူချင်းမေးသွားတဲ့နေရဟုတ်တယ်ရမင်းမေးသူချစ်သွားပြီးတော့ရင်ဖွဲ့လိုက် ไม่เห็นเนี่ยสึกโอ้ร้อนตะบาวหอดเด้อเมตุเอ้ยนี่หอดล่ะเมตุว่าง่าเอาหลอกที่น้าเลยเลยเหมือนโหลงาไม่เหมี่ยวเลยอ๋อบ่รู้เลยเมียเนี่ยตัวง่าอนุญาตมาเตี่ยวโหลทีน่ะงาละโหยตะมาเตี่ยวสู่ตุติตั้วแก่มั้ยสู่ตะမျိုးตะผงเปียงแล้ตั้วไหนอ้าวง่าสึกก็อโลโลติอ่ะเฮ้เมตุเฮ้อ้อมอ้อมมือตัวยกนี่ ¿Qué es lo que se ha hecho?
没多少地方，我都给一百点了。好吧。老魏他妈，我们吃业务了。没多少，老魏他妈，我们吃业务了。这么的成功吗？我是。ยิ้มชูพ่อฉันงานนี้หนักกว่ามากเลยกว่ามากกว่ายิ้มชูงานนี้เราจะได้เพียงติดกองหมดแล้วคุณดูว่าเจ้าไม่รู้กันละเจ้าของเท่าเจ้าไม่ยังพาลูกสาวมีตีมาเลยเอาดินเนี่ยพ่อมีเอาเพื่อกันเลยก็จะดูนายรู้อะไรเจ้าไม่จะเอาเพื่อดูกระบวนพิจารณาไม่เอาเต้นเอาสินายรู้อะไรงานเราเอาเพื่อจะเอาเต้นเอาเลยเฮ้ยงานนี้เดี๋ยวจะทำดีดี ¡Gracias!
我说我家，我说，俺今天没回去，你先干，先干，你到那老刘家了。刘伟说，年底发的，三万块钱，赚的呢，一万呀。三万块钱，三万块钱，没有桌子，你都准备备着。三万块钱，今天没回去。 你给我出来吧！你给我出来吧！谁呀？谁呀？
ฮัลโหลจินเนี่ยว่าเดี๋ยวเดี๋ยวไปเอซิเซนหนีจินเนี่ยหืมนี่เดี๋ยวเล่นนี่ๆโบไปขันซ้ามาสรุปเปลี่ยวเนี่ยว่างารู้อสังเปลี่ยนมีนะพูดตอกจังเสียตอกเล่นซ้ามั้ยลิก็ป้ามันไม่ลงชื่องางูเว้งูจินเนี่ยโหจินเนี่ยสรุปแล้วงูงูเฮ้นี่ตะคู่ตะทิไปแก่มั้ยเนาะดีหน้ามาลิกะลาโพยเดียวมวยปอกไปเตยว้าเด้อไอ้กะลาโพยอ่ะลิกูตะทิไม่จุเตยบูเด้นาวพี่รอดีหน้ามาลิหลูแล่แจ่เด้เนาะหลูแล่ชิ่มเด้ ยี่ห้อเลยยี่ชิดเลยอะเป็นไม่มาเลยเจ้าจะจะไปตีว้าบุเรดิถ้าตัวนี้เนี่ยงั้นเราเปลี่ยนเนาะเอ้เนี่ยตอนที่ไปกันตีว้าเนาะหนูจะบอกหนูจะบอกหนูงงหลงเอาเดี๋ยวเธอมาทักกันเนาะมาลุ้นสุดเลยเอี้ยวมาสั่นล้อมาเลยเอาละเอาละ
ရရင်မှဆင်းနေဖြစ်တယ်ဆိုရင်ငါ့ဟိုပါမတိမနဲ့စိန်ခေါ်ဝဲကိုငါဆင်းနေလိုက်ပါဟုတ်လားကျုပ်ရဲရဲမှကိုကောင်းကောင်းမောင်းထားပြီကျုပ်ဘက်ကရယ်ကြီးပဲကျုပ်ကိုယုံကြည်တယ်ဆိုရင်ကွဲစီစဉ်တာရှိတာစီစဉ်ထားတယ်စီစဉ်တာပြဿနာမရှိဘူးအရေးကြီးတာဒါကွာနော်အဲ့ဒီပွဲစဉ်မှာပါမတိမဘက်ကလောင်းကြီးကထနေမှာတတိနော်ဟမ်အဲ့ငါတို့ကကြီတော်နဲ့ချက်တစ်ခုဖြစ်သွားရင်ငါဟက်တက်ကွဲမယ်ငါရှိတဲ့စီစဉ်ဥစ္စာတွေလည်းရောလို့ဆုံးမှာမဟုတ်ဘူးညိုင်းမယ်ရဲ့ဒီပါငါစကားကိုအများကြီးမပြောချင်ပြောလည်းမပြောတတ်ဘူးရဲရဲမကိုဘလောက်လေးကျင့်ပေးထားတယ်ဆိုတာဘောဆိုပြောပြတယ်ဟုတ်တယ်ဘောရဲရဲမကရန်ကုန်ပွဲရာမထိုးဘူးလားနေဘက်ဒီမှာတော့ तू ပြန်မယ်ကင်းတဲ့မင်းကြီးတရားပဲ तू ဘာမဒီမကိုခိုးနိုင်မှုအတွက်သူတို့ကြီးကောင်းကောင်းလေးကျင့်ပေးပါမတိမခစ်ကုံသွားပြီဆိုတော့ရဲရဲမတက်တက်ပြလိုက်မှာပါဘော့စယုံကြည်တယ်ဆိုရင်ပွဲတာမြန်ဆုံးစီစဉ်လိုက်စမ်းပါဘော့စရေဟေးပါဟုတ်ပါပြောပြီမင်းတို့ဘက်ကအဲ့လောက်ထောက်ခံနေမှာတော့ငါခြေုံချားတုံဖြစ်နေတယ်ဆိုတာမလို့ဘူးဒီပွဲအမြန်ဆုံးစီစဉ်ရမှာပေါ့ဟုတ်လားမင်းတို့ကတော့လှုပ်စားနေကြာပြီလေအဲ့တော့မင်းတို့စကားကငါယုံလိုက်မယ်ဟုတ်ကဲ့ယုံလိုက်စမ်းပါအေးယုံပြီအဲ့အဲ့လိုအဲ့အားပေးတဲ့ကငါကြည့်တဲ့လက်ဝတ်ထိုးမယ်ဆိုစိတ်ကဝင်လာဖြစ်မလီငါတော့လေနင့်ရဲ့တတိကိုလက်ဖြားခါဒီလားဘာလို့လဲဆိုတော့ငါဆိုပွဲစီလေးကတ်တာကိုနားတတ်တာနင်တို့လိုအဲ့လိုမျက်နှာကြီးဖူးရောင်ကိုင်းပြဲကွန်းတော့မလီငါတော့မတွေးဝင်ဘူးမလီယူရလက်ဝတ်ပညာကိုချစ်တဲ့စိတ်နဲ့နင်တို့စိတ်ကအဲ့လိုကြောက်တာလန့်နေလာတယ်လို့ပျောက်ပြသွားတော့ဟာမလီတော့မလီဟေးလာကြလာကြအော်ဒီကတော့ဘာဖြစ်လို့လဲဘာလို့လဲကောင်းလို့ကောင်းလို့ကောင်းလို့စိတ်ထားပြမှာဖြစ်မယ်တင်နေဟုတ်ပါဟုတ်တယ်နင်းတော့တက်တာပါပြီ။ဒါကညီမတို့တော့လွတ်ဆက်ချက်တော့လွတ်တော့တက်တာပါနော်။အဲ့ဒါရရတယ်။ရှိတယ်နော်။ဘာဖြစ်လဲ။အော်ပုဂ္ဂိုလ်ရှိရပွဲပြမှာငါကတော့ကောင်းမှုနေရ။ညာလေအားနဲ့လို့ဖြစ်မှာပါဟဲ့။စေကန်းသွားပြလိုက်ပျောက်မှာပဲ။အော်ညီကျမကြီးဆိုတော့ပေါ့လို့မဖြစ်ဘူးနော်။အခုစေကန်းတစ်ခါလဲသွားပြမှာငါမလိုက်ခဲ့ပြီမယ်။ရပါတယ်နော်ကိုစီကကိုသွားတော့မယ်ဖဲ့ဟင်ငါနဲ့ရဲမှတရေပွဲကြာထားတာဟာမကြေပွဲနှွဲဖို့ရှိပြီအခုတော့ခေါင်းခဏနာမုန်းလို့ဖြစ်ဘူးဟာဒီတကထတ်စိန်ခေါ်ပွဲကြာရင်မရှုံးလို့ဖြစ်ဘူးငါတရဖို့ငါကောက်ွယ်ထားအောင်ပါမေတ္တာစားပါတယ်တော့မင်းနဲ့လောက်စားကြည့်ပါတယ်ဖဲ့စားဆိုင်သွားမလို့ဘာမှကြောက်အော်ဘာမှမတော့တကယ်ချင်းသွားဟဲ့နေမနေ့ကဘာမှမဆက်ဘူးနည်းနည်းတော့ဆက်တော့ဟဲ့အင်္ဂလန်ရဲ့ရေးစင်နဲ့မန်ချက်စတာယူနိုက်တက်ကလပ်ကတိုက်စစ်မှုလို့နေရငါရဲ့တဲဆိုလေးဖြစ်သွားပြန်တယ်မေသူသူ့မောင်ရိုးနေရမခုံးနဲ့မတူလားကြည့်ပါဦးမြောက်ပြူလေးကြာဟဲ့ကြည့်ပါဦးတစားလုံးနဲ့ဘောလုံးသမားပုံနဲ့ပြည်နေပြီဒီဘောလုံးသမားကဘာမှကတ်အောင်မလဲကတ်စရာအင်္ဂါပဲရှိတော့တော့အင်္ဂါမှာပဲကတ်မှာအင်္ဂါတော့ဘာမှမပြီးဘူးဟုတ်ပါဟဲ့တကယ်ဒီဘောကမလို့ပြောလीนี่เปลี่ยนตัวว่าไอ้พวกเตียวง้าสิพูดสัตว์อ๋อมื้อด้วยล่ะตัวบ่บอกเลยตัวง้าอุ้ยเฉินโหนะเนี่ยบ่บอกไล่เลยงาก็บ่บอกมันไม่ติดหรอกงาก็บ่บอกมันไม่ติดหรอกฟุ้งชะไล่เด้ออ๋อเนี่ยก็บ่ด้วยจริงล่ะ
อันนั้นปานาอ๋อเฮ้ยอันนั้นปานามาเลยอันนั้นปานาเฮ้ยท่านเอาตัวเราตัวผมจะไปยืนตรงไหนไหมอ๋อไม่ใช่ปานาไม่ใช่ปานาเฮ้ยเอาหนิอาดูจงเต็มมือชิวในนี้เราชิงคงเลยกว่าไม่เนี่ยมูงอาดูได้ยืนในตัวนี้เลยเข้ามาเอาเฮ้ยเอ้ยบ้าวเฮ้ยยังท้าเฮ้ยเดี๋ยวพี่อาดูเชี่ยอาดูที่ลี่ยังแก เจ้าแก่เมืองนี้นะผู้รู้สึกอันดีจังกูเสียงเขาเลยลายเงี้ยสาวผู้เป็นในเรื่องจังทีนี้กูไม่เล่นเดี๋ยวกูไม่เล่นสองลาบเลย
Kau yang mulai lesau. Tuan Cijin segi ramu siapa? Kau pilih yo. Mulai lesau, mesti beri nilai lucu. Mana pilih kau coba main lagu ibu. Itu lah abe wa. Cuma, siapa lah ibu ibu lah ame? Hode, hari mulai lesau, kau ayah luji. Cuma hari mulai lesau dulu, ini lah ame tu. Aram itu betul, kau itu mian ame. Thank you.
ทำไมชื่อเราชิดเดียวทำไมชื่อเฟชชิดเดียว ทำไมไม่ ทำไมฉันไม่เชื่อฉันไม่บอกเราไม่ต้องมาที่อาบุเชียตัดทิ้งฉันบอกเราไม่เชื่อไม่เอาฉันมาเอาเนี่ยนั่งคุยมาแบบนี้นะฉันเราไม่ต้องมาบอก ส่งเพียงส่งเพียงเรียกเขาส่งไปจริงหนูเป็นยังเล่าพี่ที่เจ้าว่าเขาเจ้ามาเรียกเจ้าคงไม่เนื้อสาวมาหน้าเลยแต่แม่ที่กีตาร์ตะคุเรียกเพื่อจะตัวเองสวยงามมาลุงมาหลุดน้ำเลยอ่ะจริงหรอจริง แล้วว่าจะมาเป็นเชียวฮะไม่รู้กี่สาเหตุที่คุณป้าจีมาแต่แม่ไม่ได้ปฏิบัติดูมองดูในทางซ้ายเนี่ยไม่รู้ไม่รู้คือคุณพ่อสักเชียวอย่างนั้นต้องมีการเสียใจกับเพื่อน มีน้องเยลลงในมาแล้วเวทูเรียสว่าก็ตานาใครสักสามชั้นไม่รู้จริงๆเลยดูเรียบัวเล็กเลยที่สุดเลยอยากรู้จักแล้วเวทูเรียสว่ากูเย่ยูยังกูเย่วาตนากูเย่สินาตุกุสักโมแต่เราดูแลเนาะเราดูแลเราไม่สินาดูแลเราแล้วเวทูมาพี่เนี่ยจะมาบุรุษมาทัวร์มาจ้านะเพราะเราเวทูมาเดียวเราคาดีเนี่ย จิมาเจ้าจะเดินตัวที่ว่าตายเหวี่ยงเลยจิมาไม่มีเหวี่ยงตัวเล่าเหวี่ยงแต่มาพี่เด็กเนี่ยจิมาสู้อินโดกันในนี่เนี่ยมาผู้คนเลยเนี่ยเจ้าจิมาเล่าเหวี่ยงแต่มาเดียวผมไม่เชื่อเหวี่ยงไม่สนใจงั้นมาสนุกเปลี่ยนตามมิสุนพี่ไม่เปลี่ยนตามสุนพี่ไปไม่ดี มีงาเมาพี่เป็ดตาสุนลนไล่เมสวยงาจีนัดเองมีเป็ดกันมาเปียตาไว้เนี่ยมีเป็ดกูซิยงนี่เมสวยมีงาจังที่เสียแล้วเวลาการงาเมาสวดเท่าเดียวดูอ่ะง่ายจังอ่ะบอล Wow.
ตรีย่าล่ะเนี่ยไม่อยากถ่ายย่าล่ะบ่รู้นี่ดิเลยคงไม่มาตีนี่จะแจ่อยู่ชื่อเลยสิแต่ตาตัวมาบ่กูเฉยมาบ่มาเซ็นซาเว้ยข้องอีถ่าอยู่หน้าเนี่ยเว้ยเนาะเสียเปียหน้าเลยเนาะเสียข้องนั่นน่ะไมค์กินแล้วไมค์กินแล้วมูมูอ่ะเฮ็ดเต้ตรีเอาหน่อแท้มาอะกูเลตะคู่ชื่อนี่เลยชื่อชื่อซีปัญญาตัวอย่าเปียอย่าเองปริญจุมาโยคะลูกขอเลย ตะมี้ก้องเนี่ยมากูไมค์คะแนนไมค์คะแนนขึ้นเลยอ่ะไอ้ที่ไอ้ผู้เลี้ยงจองเว้ยแล้วเว้ยป่วยมาโทรจิกกันเนี่ยตันจ้ะผู้เลี้ยงตื้อยู่สิ่งซะอยู่นี่ดิเฉตื้อยู่สิ่งล่ะมั้ยส่วนแบกกินเต็งกินอ่ะมั้ยคว้ยสิทธิ์กุตาเต็งกุตาเลยตะมี้อะคูที่ดออันเดียไม่ใช่ดีกว่าตะมี้เสียรู้ตัดตองกุตาไปถ่าบาเลยอ้งหนอกกูที่ไก่มึงชื่ออย่างชาวมาหมูน้องตะมี้เล็บเว้ยโทรโทรมาเราน้องตะมี้ชื่อตะมี้ยอกาฉินนี่จ้
ไปเอาไปดีเลยป่ะเฉยใจแต่ไม่เปล่าเส้นเลยเนาะเท่าดาคุณเอามาเฉยๆดูเลยได้มั้ยอ๋อดีอ่ะครับชินโนวินเลยจ้ะป่ะดูนะคุณตามุกไข่ที่กาซาซื้อแล้วอนาอยู่บ่รู้โอเคโอเค ตึงตึงตึงจะตายแล้วเนี่ยมามาเพลเนี่ยมามาตัดตาล่ะครับครับไปแล้วก็ไม่ซวยมาเนี่ยดีแต่เราก็รอกว่า
ตาบ้าไม่ซวยมาซวยเนี่ยเนาะเฮ้ยตะมี้ตะมี้ติดบ้ามาติดบ้ามาตะมี้ชิวอ่ะอ๋อตะมี้เหรอติดบ้าชิวเนี่ยเนี่ยบ้าวนี่มาท่านี่จังเนี่ยตะมี้ตะมี้ตะตาออกมานี่บ่าตะมี้ตะมี้ตะตาล่ะรู้สิเลยนอกป่วยดิอนัยทูโลกูย่าเลยตะมี้ไหนมาบ่าตะมี้ตะตาออกนี่เนาะหละตะมี้เนาะอภิเอ๋อภิฮะตะมี้อยู่นอกป่วยดิทูโลย้อนเลยนี่ดิเลยเสียงเว้ยตะมี้ก็ไม่ทูอ่ะรออูเลย แล้วเว้ยเล่ามาทัวร์เราอูเลยตุ๊ซาบาลุงงูเนี่ยแหละบาผิดหล่นเลยยินยินนายงาเตยฉิเตยอยู่อ่ะแล้วเว้ยปัญญางาสลัวเราเว้ยงาสลัวไอ้ตัวน่ะไต่ขันซาเลยงาเห็นเนี่ยมาทีดีไก่กูงาฉิกวยแล้วเว้ย บาลุสมัวมาเลยบดุสมัวไข่นูเลยปู่เมียมาเนี่ยงาเนี่ยทวยเนี่ยงาปิดปี่เลยวะงาเอากูตาได้เสี่ยวเหี้ยเปียวเลยงามางามาเบรจูมายองงาสิเนี่ยเบรจูมายอกาฮัลโหลเอาเด้นโกเรียงาอ้องหนอกเนี่ยทวยจ่อได้มาจูมาผู้เลยตะคู่สิเด้ปู่เมียมาเนี่ยทวยเนี่ยงาปิดเลยตัวอ่ะ ไอ้ผู้เลี้ยงตัวจะสับยุ่งนี่นะนอกจากดีเด็ดบีตัวยอมไหมสิลูกชิแท้เก่งมีสีกูออกมาเลยอะไรเจ้าเสียวิ่งอ่ะเดี๋ยวเลยติดแต่จิวันเนี่ยมันเล่าไว้ทั่วเสียโชเลยมาเลยตัวเมียจีเนี่ยพูดจามาอีจ้าตามีเด็ดตีสามเองแล้วเดี๋ยวเราต้องขันซ้าเนี่ยงาด้วยขันซ้าอะไรที่งาผิดด้วยงาปูขันซ้าอะไรงาผิดอะไร ตุ้ยเนี่ยหนูเรียกยูยาเลวิปยังงาร้องหมอนมาเล่นสิกะอเมเป้จินะแต่แม่งาหมอนเลยตุ้ยเนี่ยเล่นท่าตลบชิมันเอาอภิยังงาอย่างเนี่ยเล่นนะอภิยังพี่จินะเสด็จเอางาอย่างพี่สิเป้จินะแต่แม่กูงาโยกันอยู่กูงาโยกันพี่เดชสาวเลยลิอภิยังงาโยมาถวยกูอภิยังตีรู้ชิยังสิสิเอ็มมาอย่างแค่น้ามาอะกูเล่นมาเต็มแค่น้าเราไม่เอาไปเยอะแล้วมาแต่เงี้ย ตรงมาที่ยอมาชินะสมทุกมันยอมาเนาะไม่ไปทางวะเนาะดีมากเลยจีนะความเมื่อไหร่ไม่ได้มาแล้วมาแล้วจ้ะยอมาจากเลี้ยงเดียวจะมาสาลาเดินนะความเมื่อไหร่ยอมาเดินนะที่นั่นสุดยอดเลยนะนั่นไม่ตู้นี่กังวะไม่ตู้นี่กังวะเลยไม่ตู้ตัวไหนบ้างตู้ไม่รู้ละเลยบอกว่ามาไม่รู้อ๋อโจ้ตาบีนี่เนี่ยรู้ตัวเลยเนาะโจ้ตัวไหนบ้าง เอาเมียด้วยเส้นได้ทางที่ไหนที่รู้ไม่ตู้ยจะเอาไปปลอดรอดจะจีนไม่ตู้เล่นแค่ตรงเดี๋ยวตู้มีง่ายแต่ว่าตู้เรียนแค่แค่พอตู้กรีบไปเลยตู้เก่งไหมล่ะอ๋อมาก้าวหนึ่งจะมาต่อได้เปล่าเนาะนี่ตู้นี่แหละท่านแม่ดีกว่าไม่ว่างาแทบปูปีจะนานไหนเนี่ยลูกพี่ป่าดีกว่าไม่บอกว่ากันเงาไหนมาสิลูกมาสู่ตองมาเลย ฉันว่าจิตุเล็ดเด็ดออกมาเลยฉันว่าจิตุเล็ดเด็ดออกมาเลยไม่เป็นแค่นั้นนะครับฉันว่าทุกคนใส่เล่นมาเล่าอะไรฉันไม่ใส่เล่นมาเล่าอะไรจูไว้บอกไอ้หนามีประวัติเนี่ยแน่ๆไอ้เล่าไว้สุดเลยใจใส่ยังไม่ชี้เกยฉันว่าจิตุเนี่ยคู่รู้ไว้มาบอกอายุใส่ไม่ดูรู้ป่วยจะชิดตุเลยดูเนี่ยที่บอกว่าไม่รู้อยากแกมาเข้ามางานเรามีตาจูอะยุ่ยยันเล่าไว้ปีนี้แต่โมทาร์ เงาเราไม่ตาจูไม่พิบูษะเงาเราแต่โมทาร์เองเจ้าแต่โมทาร์กูบอกน้าเลยมึงชิบเนี่ยแล้วค่อยตัวชิดตัวบอกมีล้วนหน้าจ้าล่ะมีพวกพามาเปียงในโต๊ะได้ล่ะมั้งเหรอมีเจ้าเจ้าว่าเงาเมาอย่างกูเปลี่ยนไปกูชิบเปลี่ยนทุกตายเลยยังจ้าไอ้เช้ามาเป็นสุดเลยสักจันทร์เนี่ยอัตชินเนี่ยย้อยยันแล้วเว้ยแต่มาไม่เอ็ดแต่กูยังเช้ามาเป็นเลยใช่ไหมเนี่ยกูมันเงาเมาเลยเงาเราอภิญญาแล้วเว้ยล้อกัน บาหมาทีเย็ดไปสุดไปตุกข์ทุกข์พระอมีแกเลยสัตว์เมียติดสงมาอะคู่เฉยค่ะเมฆเมฆมาตาบาหมาทีสุดไปแล้วเว้ยตลอดกาลเพ่ไผ่ตัวไม่เลวอ่ะมาบอกเลย
你别生气了嘛，你别生气了嘛，妈说俺没背开呀，背你呀嘞。 Thank you.
ขมยาจะจุกกะปูวิคันซ่าล่ะขมยามะผิดซะงวยเลยเว้ยชุ่งน่ะจุกกะจุกเยกုံไถ่ขาโอ้เป้เลยย่ะหุบบ่ครับบามรีเยซื้อรอแลใต้နိုင်ငံล่ะต้าบามรีเนี่ยจะมาคันอะไรซื้อรอไถ่ขาจะเลยจ้ะอะนี่บามรีเผ่กองเปลี่ยนท่องละหมอจุกโตดิดิไดละใบจี้นี่จ้ะมาบ่ปูเนี่ยไอ้ด้วยบ้ามาบ่ปูเนี่ยบามรีမျိုးเสร็จตะแตลงอยู่ยอมไม่เอาเอาลงผมงาสิเสมีตา ว่าจะเป็นที่อ่ะฮะโอ้โหว่าล่ะจ้าเอาล่ะคือมันแซ่บแซ่บ ไม่เอางาอาญาเลยตบเจ๋อเลยหึแต่แม้งาสู้ได้กองอ่ะงาเนี่ยซีซั่นองค์สาวตะพยาตามาอ่อนไปมาค่ะไอ้เหรอฮ่าๆๆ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 
나무루. 俺老王么多，讲那多的。啊，是讲那多了嘞。你不是，自己在意，你才讲那个么子。家里人家不晓得的，是哟。你老些么偏大么子，你都讲那多难听。嗯，讲的么子？啊，光么多，也是多。啊，你娘，我吃点多没事吗？ 俺嘞，俺现在都五百来多了，嗯，他说你，我都把都人来他帮忙，可以陪他来给啥，不能嘛？我还给啥？别看那个，俺嘞，俺一上街就给我吃不了嘛，俺一年嘛，弟弟都大有包多了。 Thank you.
Abi, macam ni dah macam ni rumah la. Apa dah rumah la? Ha, memang tua dah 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 ni awak. Pungsa cibo apa ngasih bula bi? Abi, cina mana si pungsa lain ni? Sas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 , ni asal ni asal. Nama kau ni, ane je lama tu ibu saya. Pungkalah, mianka dah, mianka. Hello, okay, ujian dah ni awak kena. Cina ambil dia dah bawa ni ba. Memang aku lelaki yang ni. Ya. Kena faham cuma buat apa? Mereka siang beli, mereka siang beli usaha. Mereka buat apa jauh malu? Hello, hello, kenapa tu le? Kenapa tu le? Sebab mereka mesti ambil. Mereka kain yang dah lusa. Ye dah bawa dah usaha. Mereka kongsi apa lagi? Kongsi apa tu? Betul le, baca le, baca apa le? Ama open macam apa? Ba? Cina. Cina mana yang suka baru gue mah, siapa yang main ni? Macam ni nak wah? Abi, cina baru jam mana? Ye ye mah boh, ye ye mah boh. Ye ni lu si, kau macam ni main ni mama u. Hah? Siapa mah ni? Siapa jam ni dah tiri lama lu? Kau ni dek kau. Tak kasi, tak main dah. Kau dah.你知道吗？你知道吗？是，就都遇到没有对他记得。啊？哦。我那帮汤姆路那波呀，也记得。那人嘛，我都阿没看。好不，那阿罗。先跑。OK。跑嘛。先跑。再叫跑。再叫。过来。啊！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 
我这不还有个逼犯过来，我早点被抓起来。
Thank you.
Thank you.